ຄວາມເສື່ອມ. ໃນຊີວິດນີ້ ເຮົາຈະຮັກໃຜສັກກີ່ຄົນກໍຮັກໄດ້, ແຕ່ມັນຈະມີໃຜສັກກີ່ຄົນທີ່ຮັກເຮົາ? ເຮົາຈະຊ່ວຍເຫຼືອໃຜ, ຈະເຜື່ອເຫຼືອໃຫ້ໃຜສັກກີ່ຄົນ, ເຮົາກໍຍ່ອມທຳໄດ້, ແລ້ວກໍແຕ່ຈະມີໃຜສັກກີ່ຄົນທີ່ເຄີຍຊ່ວຍເຫຼືອເຜື່ອເຫຼືອເຮົາ? ໂປດຢ່າຈົດ, ໂປດຢ່າຈຳວ່າເຮົາເຄີຍຊ່ວຍເຫຼືອໃຜພ້ອງ, ບໍ່ຕ້ອງໄປຈົດ, ບໍ່ຕ້ອງໄປຈຳ, ແຕ່ຈົ່ງຈົດຈຳໄວ້ວ່າ ໃຜພ້ອງທີ່ເຄີຍຊ່ວຍເຫຼືອເຮົາ. ຜູ້ຮູ້ບຸນຄຸນຄົນ, ອົງພະສຳມາສຳພຸດທະເຈົ້າວ່າເປັນຜູ້ທີ່ຈະເລີນ. ບຸກຄົນໃດທີ່ລືມບຸນຄຸນຄົນ, ຜູ້ນັ້ນເປັນຜູ້ທີ່ເສື່ອມຊາມທີ່ສຸດ.